སྤྱོད་འཇུག་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ། དེ་ནས་མགོན་པོ་ཞི་བ་ལྷས་མཛད་པའི་ལེའུ་དྲུག་པ་དང་བརྒྱད་པ་གཉིས་ཀ་ཀློག་ན། དེ་ནས་ང་དང་རང་གཅེས་འཛིན་ཡང་ན་ང་ཟེར་མཁན་པའི་ཉེས་དམིགས་དང་། ཨ་ནི་ཧྲོ་ཡི་ཉེས་དམིགས་མང་པོ་གསུངས་ཀྱང་དེ་བོ་ང་དང་སེམས་མ་ཕན་ཐོགས་ཤིག་ཅི་ཟེར་ནོག། དེ་ནས་དེ་མིན་པ་གཞན་ང་དང་བསམ་བློའི་ནང་ང་དང་རང་གཅེས་འཛིན་ཟེར་མཁན་པོ་མང་པོ་འཁོར་ཏེ་འདུག་ན་དེ་ནས་ཧྲོ་ཡོང་ཅེས་དང་འཇིགས་སྣང་ཡོང་ཅེས་བྱེད་ཅེས་ཟེར་ནོག། དེ་ནས་དེ་གསུངས་པ། དེ་ནས་ང་དང་གཡས་ལ་ལྟ་ན་གཡོན་ལ་ལྟ་ན་རྒྱབ་མདུན་ཀ་རུ་ལྟ་ན་ང་དང་སེམས་མི་ནང་དོགས་པ་ཡོང་ཅེས་ཟེར་ནོག། དེ་བོ་ང་དང་རང་ང་ཟེར་མཁན་པོ་བསམ་བློ་བཏང་འདུག་ན། དེ་ནས་ང་དང་གཞན་ཟེར་མཁན་བསམ་བློ་བཏང་སྟེ་སེམས་ཅན་ཐམས་ཅད་བདག་གིས་མགྲོན་དུ་གཉེར་གསུངས་པ་ནང་བཞིན། དེ་ནས་སེམས་ཅན་ཙམ་ཞིག་ཡོད་ན་དེ་ཚང་མ་ང་དང་གཉེན་ཡིན་ནོག། དེ་ནས་ང་དང་སེམས་མ་ཞེད་སྣང་སྐྱེ་ཡོང་དགོས་ཤེས་ནི་རོ། དེ་ན་ན་ཞིག་ང་དང་སྤྱོད་འཇུག་ནང་ང་བྱང་ཆུབ་སེམས་བཟུང་སྟེ་སྟིང་པ་ན། བདག་གིས་དེ་རིང་སྐྱོབ་པ་ཐམས་ཅད་ཀྱི། སྤྱན་སྔར་འགྲོ་བ་བདེ་གཤེགས། དེ་ནས་ང་དང་སངས་རྒྱས་ཚང་མའི་སྤྱན་སྔ་ལ་སེམས་ཅན་ཙམ་ཞིག་ཡོད་ན་ཨ་ནི་དེ་སངས་རྒྱས་ཀྱི་ས་ཨ་ནི་འགོད་ཐུབ་ཅེས། སངས་རྒྱས་ས་ང་དང་སླེབས་ཐུབ་ཅེས། དེ་ནས་ང་དང་གནས་སྐབས་དེ་ནས་ང་དང་ཁོང་དོན་སྒྲུབ་ཐུབ་ཅེས། དེ་ང་དང་དག་ས་སྤྱོད་འཇུག་ན། བདག་གིས་དེ་རིང་སྐྱོབ་པ་ཐམས་ཅད་སྤྱན་སྔར་འགྲོ་བ་བདེ་གཤེགས་ཉིད་དང་། བར་དུ་བདེ་ལ་མགྲོན་དུ་བོས་ཟིན། ལྷ་དང་མི་ལ་སོགས་དགའ་བར་གྱིས། གསུངས་འདུག་པ། དེ་གསུངས་པ་སང་ང་དང་སེམས་མི་ནང་འཇིགས་སྣང་ཡོང་དགོས་ཤེས་མི་རུང་བ། དེ་བོ་ང་དང་བསམ་པ་བཏང་ན་ང་དང་ཕན་ཐོགས་ཆེན་མོ་སྐྱོད་ཅེས་བྱེད་ཅེས་ཟེར་ནོག། དེ་མིན་པ་ང་དང་སེམས་མི་ནང་ཅིག་འཇིགས་སྣང་ཡོང་སེ་དེ་ནས་ང་དང་ཤི་བ་འདྲ་དེ་ཧ་རི་དེ་ཧ་ལུ་ཧུ་ལུ་ཧུང་ཕེ་ཟེར་ང་དང་ཅིག་ངག་དྲངས་འདུག། དེ་བོ་ང་དང་ཅིག་ང་ཟེར་མཁན་པོ་སེམས་མི་ནང་བོར་ཏེ་དེ་ཟུག་བྱས་ན་ང་དང་ཕན་ཐོགས་ཁག་སོ་ནོག། དེ་ནས་ང་དང་རིན་པོ་ཆེ་མཆོག་ན་ང་དང་བྱང་ཆུབ་སེམས་སྒོམ་ཅེས་པོ་མ་ཕན་ཐོགས་ཆེན་མོ་འདུག། དེ་ནས་ནང་མཁན་ཚང་མ་ང་དང་གཉེན་ལ་བོར་ཅེས། དེ་ནས་སྤྱོད་འཇུག་རྒྱལ་ལ་ལྟ་དགོས་ས་ནོག།